າວ ຂໍຈະເລີນພອນອອກຕົນຍາດໂຍມເດີ້. ນີ້ພະອາຈານຈະໃຫ້ມາເບິ່ງບັນຍາກາດຫ້ອງນ້ຳທີ່ຄະນະສາຍບຸນສາຍຍາຕິທຳໄດ້ເຮັດໄດ້ສ້າງເນາະ ໄດ້ເປັນສະພານບຸນນຳກັນ. ອັນນີ້ກໍຄືຫ້ອງນ້ຳທີ່ໄດ້ເຮັດໄດ້ທຳ ຕອນນີ້ກໍຍັງບໍ່ທັນແລ້ວ 100% ເນາະ. ນີ້ແຕ່ກໍພໍໃຊ້ໄດ້ເຂົ້າໄດ້ຊົ່ວຄາວ. ເນື່ອງໂດຍເຮົາກຳລັງຕົກແຕ່ງໃຫ້ເສັດລຽບຮ້ອຍ ກໍພໍດີວ່າເຮັດໄດ້ຫຍັງປະມານໄດ້ເດືອນກວ່ານີ້ລະ ໄດ້ປະມານເດືອນກວ່ານີ້ລະ ກໍຖືວ່າລໍໃຫ້ປູນແຫ້ງ ລໍໃຫ້ປູນນັ້ນ ກໍຕົກແຕ່ງງາມໆ. ອັນນີ້ກໍເຮັດເປັນບ່ອນອ່າງລ້າງນົງລ້າງໜ້າເນາະ. ນີ້ກໍລໍໃຫ້ສາບແລ້ວກໍໂບກ. ນີ້ໃຫ້ເຫັນນຳກັນເດີ້. ນີ້ບັນຍາກາດຫ້ອງນ້ຳໃໝ່ທີ່ຄະນະສາຍບຸນສາຍຍາຕິທຳ ໂຍມພໍ່ໂຍມແມ່ໂຍມພີ່ໄດ້ຮ່ວມດ້ວຍຊ່ວຍກັນເນາະ. ຕອນນີ້ກໍໜ້າຈະໃຊ້ງົບປະມານ ຍັງຂາດງົບປະມານຢູ່ປະມານ 200,000 ບາດເນາະ. ຖ້າ 200,000 ບາດນີ້ຖືວ່າສຳເລັດລຽບຮ້ອຍເລີຍ. ພໍດີຍັງຕົກແຕ່ງພາຍນອກພາຍໃນ ເດີນຟອກເດີນໄຟ. ສາທຸ ຜູ້ໃດເຫັນຄລິບນີ້ແລ້ວ ຢາກຮ່ວມບຸນຮ່ວມທານ ກໍສາມາດຮ່ວມບຸນຮ່ວມທານນຳພະອາຈານໄດ້ເດີ້ ຢູ່ເພຈພາລິນ ສຸຈິດໂຕ ນີ້ລະເນາະ. ສາທຸ ສາທຸ ນີ້.